ምን ራድዮ ክርን ገቢል ኤርትርያ በርናምጅ ትግራይት ቃዝረ ሰላመቼ ዲብ ቀድም ናይ ዮም ፈጅር በርናምጅና እግል አንብት አኽባር ለሰዓት እቀርግልኩም። ውዛረት እዕላም እት ዮም 16 ጀንዋሪ ሰነት 2020 ናይ ሖል እጅትማዕ እንደ ሰርገለት፣ እት ሰነት 2019 ለሰርገለ ወራታት ወፍገሪቱ፣ ከምሰልሁማ መታክሉ ወመጋድዑ እንደ ጌመማ ናይ ሰነት 2020 እተሰተታ በራምጅ ሀድገት። ወዚር እዕላም አሰይድ የማነ ገብረ መስቀል ተቀደመዩ ጌማም፣ እት ሰነት 2019 እት ሀንደሰት ሐብሬ ቴክኖሎጂ፣ ጠወሮት መቅደረት በሸር፣ እዳረት ወማልየት፣ ከምሰልሁማ እብ ራድዮ ወተለቪዝዮን፣ ጀሪደት ወዌብሳይት ለሰርገለ ወራታት ሸርሕ ጀዋንቡ ፈዳብ ወሐዋን ከምሰልሁማ ለትርአ መታክል ወመጋድዕ እብ ተፋሲል ቀደማ። እተ ትቀደማ ተቅሪር እምበለ ለዐለ በራምጅ ዔማት እዕላም፣ ደዓም ተለቪዝዮን ናይ ሰዓት 5 ለ10 አኽባር ወበርናምጅ ከበር ወተሕሊል እንደ ተአታታ፣ እት ራድዮ ወተለቪዝዮን በራምጅ ፋግዖት እግል አደቀቦት በትነሰአ መባደራት፣ መናሰባት ፍንቱይ ከምሰል ወጠንያይ ወናይ ደያናት አዕያድ ወአሕዳስ ዲፕሎማስየት ለትከደመ ወራታት፣ ዐባይ በራምጃት ዐማር እግል አትአማር ለዳላ በራምጅ ዶር ሰብ ሽርከት አጅህዘት እት እዕላም እት ልደቀብ ምን መጽአ፣ እት ተዋስል እጅትማዒ ለገአ ተርኪዝ እብ ሆታይ ለልትዘከር ተጠውራት ከምሰል ዐላ ሸርሐ። ኦሮ ምን ዐባይ በራምጃት ሰነት 2020 ፍንጌ ሕኩመት ኤሪትርያ ወመአሰሰት ቻይና በጋት እትፋቅየት ፈዓልየቱ ለለአነብት መሽሩዕ ዓድዮት እርሳል ዲጂታል ከምቱ ለሸርሐ ወዚር የማነ፣ እሊ መሽሩዕ እሊ እግል ለዐለ ናይ አናሎግ እርሳል እት ዲጂታል እንደ ትቀየራ፣ ወጠንያይ መቅደረት እርሳል ራድዮ ወተለቪዝዮን እት ዲጂታል እንደ ትበደላ እብ ፍሒናሁ ለወቅል ከምቱ አፈማ። ምስል እሊ መሽሩዕ እንደ ጻበጣ ህዬ መቅደረት አዳም እግል ጠወሮት በርናምጅ ዋስዕ ጽቡጥ ከምሰል ህለ ወድሐ። እምበል እሊ በራምጅ እዕላም እግል አትሓያስ ወአደቀቦት ጽቡጥ ለህላ ብዕድ በራምጅ እተ ስታት እብ ተፋሲል ቀደመው። ሙሽተርከት ለትቀደመ ጌማም ወናይ ሙስተቅበል ስታት ሽቅል ሐቆ ለአተንሰው እተ ትቀደመ ተቅሪር ለቦም አስእለት ወአራእ ቀደመው። እት ሙዲርየት ከርከበት እብ ደረጀት ሕኩመት ልትሰርገል ህላት ሐርስ ብና ጸረጊት ወመሻርዕ ማይ ሲቶ ከምሰልሁማ መአሰሳት ከደማት እጅትማዕየት ለሸምል በራምጅ ዐማር ዝያድ እግል ልሄርር ለእዳረት እቅሊም ጋሽ ባርካ ወአጅሂዘታ መትሐሳር ዐቢ እንደ ሀቦ ከምሰል ሸቁ ልትሸርሐ። ሓክም እቅሊም ጋሽ ባርካ አሰይድ አብርሃ ጋዘ ለበርናምጅ ዐማር ወሄራሩ ሐቆ ለአርአ እት አግማይት ምስል ወካይል ሸዐብ እተ ወዲህ ድግም እንቡት ለህለ በራምጅ ወለቦም መጋድዕ ከደማት እጅትማዕየት እብ ዓመት ከደማት መዋሰላት ወማይ ህዬ ፍንቱይ ሕሉል ለረክብ ሰበት ቱ፣ ደለ ምኖም ጠለብ እግል ለአግዱ ዱሉያም ከምቶም ለስካን አከደው። አሰይድ አብርሃይም እተ እንቡት ለህለ በራምጅ ዐማር እግል ልትዓወት እበ ኦር እንክር እግል ለአስክላ መናበረት አስብክ ወስግም ሳይር ለህለ ሸዐብ እት መንበሮ ሳብት ወከደማት እጅትማዕየት ለረክብ እተ መንበሮ ዲበ እግል ልትዓዴ እበ ብዕደት እንክር እዳረት እቅሊም ጋሽ ባርካም ዶረ እግል ታደቅብ ከምቱ ሸርሐ። ሙዲር ሙዲርየት ከርከበት አሰይድ ዐብደልከሪም እድሪስ እብ ተረቱ፣ ሸዐብ ለሙዲርየት እብ ዓመት ምን አመላይት እብ እንክር ቅብለት ለልትረከብ ሸዐብ ህዬ ለለትሐዜ ጠለባት እግል ትወጅድ እሉ ስዱድ ከምሰል ዐለ ሸርሕ። እንቡት ለህለ በራምጅ እሊ ለለርሄ ሰበት ገአ፣ እተ እቅሊም ለከድማ መአሰሳት ሕኩመት መትሐሳር ዛይድ እግል ልትሀይቡ አትፋቀዳ። ሓክም እቅሊም ጋሽ ባርካ እት ዝያረቱም ተሓት ከዛን ከርከበት ልሰርገል ለህለ ወራታት ሐርስ ምን ከርከበት አስክ ሐረናይት ልትበነ ለህለ 160 ኪሎ ሜትር ጽርግያ፣ እት እዳረት ደዋይሕ ሎካይብ ልትበነ ለህለ ከዛን ማይ፣ እት እዳረት ደዋይሕ አታይ ለትጀረባ መስኖ ዐማር እት አጉማይት ልትሰርገል ለህለ ወራታት ተዕሊም ከምሰልሁማ እት አጉማይት አካይድም ሀሬርብ ወሀዋን ለህላ መጋድዕ ከደማት እጅትማዕየት ረአ ወእባ ከስሶም አጅሂዘት ተወዲሕ ተሀየበዩ። እት ሙዲርየት ፈሮ በርናምጅ ደሪስ ወአድረሶት እግል አደቀቦ ጅህድ ትሩድ ልትሰርገል ከምሰል ህላ መስኡል ተዕሊም እተ ሙዲርየት እስታዝ እስማዒል ዐሊ ሸርሐ። እግል እርነት ተሀበ ሐብሬ እስታዝ እስማዒል እተ ሙዲርየት በግአ ፊራሮ እት ቀበት 28 ሰነት ዕልብ መዳርስ ምን ሰለስ አስክ አርበዓ ከምሰል ዜዳ ወምላ መሻረከት ማ ለትትሐመድ ከም ተሐበራ። እትላ ሰነት እላ እት ኢራፋይሌ ሐቴ ረውደት ክድመት እግል ተሀብ ከምስል አንበተት፣ እት ኡምሌ ወዲናኖ ህዬ መዳርስ ሐዳይስ ልትበነ ከምስል ህላ፣ እት ዑመር ቃብሬ ወባረዳዲመ ህዬ መዳርስ ሐዳይስ እግል ልትበኔ በርናምጅ ከምስል ህላ አፍሀማ። ለበዝሐ መዳርስ እግል አወላይት ደረጀት እንዴ ትበህላ ለሸቀ ሰበት ገአ፣ እት ምግባይት ደረጀት እተ ልትዐደው እቱ ጭብ አፍሱል ከምሰል ሳድፍ ለሸርሐ እስታዝ እስማዒል፣ ቀደም እለ ለትበነ መዳርስ መብዝሑ አሳናይ ሰበት ለአትሐዝዮም ጅህድ ሕበር እግል ምሰል ለአትሐዝ ወደሐ። ሙሽተረከት ወበቃዐት ደሪስ እግል ትትወቀልመ ጅህድ ገብእ ከምሰል ህላም ለሸርሐ እስታዝ እስማዒል፣ በክት ተዕሊም ለሐልፈዮም ምን ዕምር 9 አስክ 14 ሰነት ለትረከቦ አጀኒት እብ በርናምጅ ዓረዮት ከምሰል ዐሩ ገብእ ከምሰል ህላ ሐበራ። እስታዝ እስማዒል ደንጎባ ለልትርኤ አትካራም እግል ልትከረዕ መትከሳት መድረሰት ዳክልየት ምህም ሰበት ገአ መትሐሳር እግል ልትሀየቦ ትፋና። እት ሙዲርየት ፎሮ ዮም ዓመት ሐድ 33 ምእት አዋልድ አንሳት ለትረከባቶም ዝያድ 4000 ደረሳይ ድራሰቶም ታብዖ ከምሰል ህለው ምን መክተብ ውዛረት ተዕሊም እተ ሙዲርየት ለትረከበት ሐብሬ ታፍህም። አንፋር ማሕበር ወጠን አዋልድ አንሳት ኤሪትርያ ፈርዕ ሆላንድ ሽብህ መዲነት ጢዖ ሸቅያሁ ለህሌ ዐመሲ ለልታከያቱ መርከዝ እት አንቀሶት ሞት እማት ወአግሩዝ ተረት ለአገዴ ከምሰል ህለ ተሐበራ። እሊ ለትሸርሐ መስኡለት ማሕበር ወጠን ሸባባት ወደረሰ ኤሪትርያ እት እቅሊም ግብለት በሐር ቀያሕ አሰይዳ ሰዕድያ እብራሂም እት ዮም 15 ጀንዋሪ እት መዲነት ዐሰብ እተ ገአ ወካይል እዳራት ደዋይሕ ወሸቃለ ሕኩመት ለሻረኮ እቱ እጅትማዕ እተ ትቀደመቱ ተቅሪር ቱ። አሰይዳ ሳዕድያ እንዳ አትሌት ጾር እቅትሳድ ወእጅትማዕየት አዋልድ አንሳት እንደ ረሃ መናበረተን እግል ትስኔ እተ ገብእ ህላ ጅህድ እብ ጣቀት ጸሓይ ለሸቄ ሐቲ ጣሑነት እክል እት ሰለስ ሙዲርየት ከምሰል ተከለያ ምሸርሕ። እሊ መሽሩዕ እሊ አዋልድ አንሳት እግል ልድረሳ ወአርወሐተን እግል ልጠውራ ከምሰል ሰደየን ወደሐት። እት ደንጎበ አሰይዳ ሳዕድያ፣ እትሊ መጃል እሊ ቀደም እላ ለአንበተ በራምጅ እግል ልትመም፣ እግል ተጠውር አዋልድ አንሳት ለለትናይት በርናምጅ ፈዓሊ እግል ልግባእ፣ መሻረከት ወመጃገረት አዋልድ አንሳት እት ዐግሎ ተዕሊም እግል ልሰርገል ተውዕያት እግል ልግባእ፣ ድድ ዐዋዲ ዴራይ ናደሎት፣ እተይ መሕበር ረሸዶት፣ ተእሂል ነዘሞት ወብዕድ ተርኪዝ ለልትሀየቡ በርናምጅ ከምቱ አትአመረት። መሕበር ወጠን ሸባባት ወደረሰ ኤረትርያ እቅሊም ምግብ ምን ለትፈናተ ውዛራት ወወጠንያ መሓብር ለትፋገረው ሐድ 100 ሸባብ ሸቃላ፣ እት ዮም 15 ወ16 ጀንዋሪ እት እዳረት ወማርሒት ለረከዘ ተእሂል ነዘማ። ለተእሂል እት ውርስ ዓዳት፣ አተረዶት ወጠንያይ ዓዳት ወሐሸሞት ሰዋልፍ፣ እዳረት ወማርሒት ከምሰልሁመ ተእሲር ተዋስል እጅትማዒ እተ ልብል አርእስ ለረከዘ ዐለ። እምበል እሊ ሸባባት ፈዛዐቶም እት ሓድር ቴለል እንደ ዐበው እት መሃም መርሐለት ዶሮም እግል ለዓቡ ለሰዴ ሰሚናር ተሀየባ። ርኢስ መሕበር ወጠን ሸባባት ወደረሰ ኤረትርያ አሰይድ ሳልሕ አሕመድዲን እግለ ሸባባት እተ ወደዮ እት ሓድር ቴለል ወበራምጅ ዐማርቱ ለረከዘ ሰሚናር፣ ሰዋልፍ ወታሪክ ዐዱ እብ ዋጅብ ለወርሰ፣ እብ ሀውየቱ ለልትሐበን ወጠንያይ መባድእ እብ ዋጅብ ለልፍህም ወእቡ ለልትመረሕ ሻብ ስቡል ደማን ወጠን ወሙስተቅበል ባርህ ከምቱ ሐበረ። እላ ክርን ገቢል ኤረትርያ ተ። እት እቅሊም ካዱነ ቅብለታይ ምውዳቅ ጸሓይ ናይጄርያ ዲባ ለትረከብ አግደ ገበይ መዋሰላት አረድ ልሳዕ ጅንሶም ለኢተአመረው ሙሰልሒን እባ ለወደው ህጁም ምን ልውሕዱ 30 ነፈር ከም ቀተለው ወዝያድ 100 ነፈር ከም ተሓከረው ወሳይል እዕላም ዐለነያ። እት እቅሊም ካዱን እትለ ሰነት ብዙሕ ለትረአ ናይ ተክጢፍ እግል መትቃያር ከም ገብአ ለለሐብሩ ዔማታት አግደ ለተአዘው በርጌስ መዋጥኒን ጋብአም ከም ጸንሐው ሸርሖ። ናይ ደንጎበ ከበር። እት እቅሊም ግብለት አፍሪቅያ ሓስል ለህላ ክቡድ ጀሐር ብቆት ተርቅ ወለአተላልዮ መሻክል እተ ከምሰልሁመ መሻክል እቅትሳድ ውቁል ቅያስ መሻክል እቅትሳድ ወመደሃር ዐውል መዓድን ለተሐበሮ ዝያድ 45 ሚልዮን አንፋር እብ ሕዲነ ነብረ ወብዕድ አሳስያይ ጠለባት ሐያት ልትዐዘቦ ከም ህለው መነዝመት መጅልስ ቅራን ሐበራ። መተንሴትና አኽባር ዲብ ለታምን ላዘ ህይ ምስል ለተሌ ጽበጥ በራምጃትና ጸብሐት ኬር ወበርከት።